ମୁଁ ହେଉଛି ଯମୁନା ହାସ୍ତା। ଯଦି ସିଏ ମୋତେ ନ ନେବ ଥାନାରେ ଆଜି ମରିବି। ଏମାଏମା ଆଲବମ୍ କରେ ସେ ଆଇମାଏମା ଷ୍ଟେଜ୍ ପ୍ରୋଗ୍ରାମ୍ କରିଲ କାଦିତେପନ ପୁରାନି ସରେନ ହେ କାତି କୁ ହେ ଆଦୁ ନୁଇ ପୁରାନି ସରେନ ଆଗି ସାକାମଳେ ଭିଡ଼ିଓ ଆର୍ ନୁଇ ପେ ଜଲ ଜାମେ କାନ୍ତୁ ନୁ ଇତୁମ ଦୋକାନ ଜବୁନା ହାସ୍ତା ବାର ଗିଦ୍ରେ ଇଙ୍ଗାତେ ହଁ ଛତି କୁ ସାମେ ନିଲି ନାଇ ଆର୍ ନିତ କୁ ଲାଗା ବାହାର କାଦିଆ ନିତ ମାନେ ଛତି କୁ ଲାଗା ବାହାର କାଦିଆ ତିହିଁ ନୂଆ ଭିଡ଼ିଓ ଦ ମି କେଟେଗୋରିର ବାରିଆ ବାରିଆ ଭିଡ଼ିଓ ବନ ଜଲ ଜାମା ନୂଆ ଯାହା ବୈଶୀ ରେ କୁ ଦୁଡ଼ୁ କାନ ଆର୍ ବୈଶୀ ବିଚାର ରେ କୁ ଦୁଡ଼ୁ କାନ ନୂଆ ଦ ପୁରାନି ସରେନ କାନାଇ ନୁଇ ଯାହା ପେ ଜଲ ଜାମେ କାନ୍ତୁ ନା ଆର୍ ଆଗି ସେଡ଼ି ବାନ୍ଧି ଇକା ଆର୍ ଉନି ଆ ଜମାଇ ସାନ ତିହିଁ ଦ ମାନେ ସାକାମ ଅଡ଼େଜ ହୁଏ ତେକିନା ମାନେ ନୁଆ ସାକମେ ରୁଆଡ଼ କାତାଏ ଯାହା ତ ମେଢ଼ ସାକମେ ମାଧ୍ୟମ ମେଢ଼ ସାକମେ ରୁଆଡ଼ କାତାଏ ଆର୍ ବାଡ଼ାଇ ତବୁନ ଗିଆ ପୁରାନି ସରେନ ରେନ୍ ହଁ ମିଟେନ୍ ଗିଦ୍ରେ ମିନାୟା ଆର୍ ଲାହା ଭିଡ଼ିଓ କରେ ନା ପେ ଜଲ ତବୁନ ଗିଆ ଆଇମା ଆଇମା ଭିଡ଼ିଓ କରେ ପେ ଜଲ ତବୁନ ଗିଆ ଆଦ ନୂଆ ବୈଶୀ ରେ ଦ ପୁରାନି ସରେନ ଆର୍ ଉନି ଯାହା ଥିକନା ଆ ଜମାଇ ଉଙ୍କିନା ତିହିଁ ଦ ବାପା ଗ ଦିନ କାନା ଆର୍ ନୂଆ ଭିଡ଼ିଓ କ୍ଲିପ୍ରେ ମୁଚାଦ ସେରେ ବୁନ୍ ଜଲ ଜାମା ଯେ ନୁଇ ସାକମେ ରୁଆଡ଼ କାତାଏ ଉନା ହବୁନ୍ ଜଲ ଜାମା ତ ବାପା ଦ ଚି ଲାଗି ହୁଏ କାନା ଆର୍ ଚି ଲାଗି ସକାମ ଅଡ଼େଜ ସେ ନିତ ସାକମ ଦ ଚିଦା ରୁଆଡ଼ କାତାଏ କାନା ତ ଲେଇ ପେ ପୁରାନି ସରେନ ଦ ଆର୍ ହଁ ଜାମାଇ ଉଚେଡ଼ କାନାଇ ଇଟା ଜାତି କୁ ଥାଉ ଆଦ ଉନା ଖାତିର ତେ ନଣ୍ଡେ ଦ ସାକାମ ଅଡ଼େଜ ସେ ସାକାମ ଅଡ଼େଜ ଦ ବାବୁ ମେନ୍ ଦାଡ଼ି କାନା ସାକମେ ରୁଆଡ଼ କାତାଏ ନୁଙ୍କା ରକମ ଭିଡ଼ିଓ ରେ ନେଲ କାନା ତ ଭିଡ଼ିଓ ମୁଚାଦ ଧାବି ନେଲ ତବୁନ ପେ ଆଖିରକାର ନଣ୍ଡେ ଚି ଲେକା ନେଲ ନାମକ କାନା ନୂଆ ଭିଡ଼ିଓ ଢିର ଖୁଅ ଢିର ସିଆ ତବୁନ ପେ ତାକି ନୂଆ ଭିଡ଼ିଓ ନେଲ କାତେ କୁ ହୁଦିସ ଯେ ଗଲତି ଲିଖାନ ସାଜା ଦ ଆବୁ ବୁ ନିୟମା ଆର୍ ସାଜା ଆଖିର କାର ନିୟମା ମେନଥାଏ ଉନ ସମୟ କାସେ କି ଡେର ହଁ ବାଙ୍ଗ ନିୟମା ସେ ରେହେ ହଁ ବାଙ୍ଗ ନିୟମା ଅର ଲାଗି ତ ନୂଆ ଭିଡ଼ିଓ ସେୟାର ତଗୁନ ପେ ତାକି ଉଙ୍କୁ କୁ ନିଆଲ ଆଗକୁ ବଢ଼ାଏ ନହଁ ଯାହା ଭିଡ଼ିଓ ପେ ଜଲ କିଆ ନୂଆ ଦୋ ହୁଏ କାନା ଘରି ସାଇଡ଼ ନେ କୁଡ଼ି ଯାହା ଦ ଯମୁନା ହାସ୍ତା ଅସ୍ତପୁର ପୁରେ ଜମାଇ ଲେନା ଆର୍ ଆଜ ଦିନ ଅସ୍ତପୁର ରେ ବାରିଆ ଗିଦ୍ରେ କିନ୍ ତାହେ କାନା ଅଡେ ଖନ ବିକାଶ ବାରି କେନି ନେପୁ ମାନେ କଳା ଯାହା ଦ ମହୁଲ ପାଳ ସୁନି ବିକାଶ ବାରି କେନି କଳା ସଲା ତୁଲ ସଗାଇ ତାହେ ନାଇ ନା ତାୟମ ଆଜ ଜମାଇ ଉନି କଳାଏ ଆର୍ ଆଜ ବହୁଆ ତୁଲ ସଗାଇ ବିଜେ ନାମ ଏନେ ତାୟମ କୁଡ଼ି ରେ ନାପା ବାରେ କୋ କାତେ ପୁରୀ କୁ ବୁଝାଉ କେଦିଆ ନୌକା ବେଦରି ଗାଲମ କାମିଆ ଆର୍ ଆମ ସାଲା ଯେ ତାହେଲେ ପୁରୀ ଅନା କଥା ବା ଆଜମ ଲେଖା ଆଜି ଜୁଲରିଆ ସାଉ ବିକାଶ ବାରିକ ସାଉ ସେନ ଲାଗିବେ ରିକା କେ ଆର୍ ଅନାତେ ବିକାଶ ବାରିକ ସାଲା କୋ ବିଦେ କାଦିଆ ଆର୍ ଆଜ ନିତୁମତେ ଆପା ବାରେ ଓଡ଼ାରେ ହଁ ଆର୍ ଜାୱାଇ ଓଡ଼ାରେ ହଁ ଭାଣ୍ଡାନ ତେ ନାମ କୁ ଉମେନା ଇନେ ତାୟମ ବିକାଶ ବାରିକ ସାଲା 8 ବର୍ଷ ଦିସମ ବାହାରେ ମାନେ ଦ କଟକ ବଜାରରେ ନାଲହା ତୁମ ଦିସମ ରେ କିନ୍ତା ହେଇକା ନାପାଏ ତେଗେ ଆଠ ସେରମା ତାୟମ ନିତ ବିକାଶ ବାରିକୁନି ଜମେନା ହାସ୍ତା ବଗି କାଦେ ଆଜ ବାଇ ଦୋହେ କାନା କୋଡ଼ାରେ ବାଇ ଦୋହେ କାନ ଖାତିର ତେ ଘସିପୁର ଥାନାରେ ମିନ ଏଫିଆରେ ମାକା ମୁଁ ହଉଛି ଯମୁନା ହାସ୍ତା ଘର ଆମର ଅସ୍ତପୁରାରେ ମୁଁ ବାହା ହେଇଥିଲି ବାପ ଘର ହେଉଛି ମୋର ଘାଗି ସାଇ ଆଉ ଆମେ ଥିଲୁ ପାଣିପାଲାଣ୍ଡ କମ୍ପାନୀରେ ଆଉ ଏଇ ପିଲା ମୋତେ ମୋର ସ୍ୱାମୀ ପିଲା ଛୁଆ ପିଲା ମଗୁଳୁ ନିଆଁ ପାଣିପାଲାଣ୍ଡ
আৰু এই কোম্পানীৰে আমি থিলোঁ আৰু সেই মোৰ ছোৱা দুটা মোৰ স্বামী অঁ সেইটো সেই পিলাটা দূৰাই দিলা মতে বিকাশ বাৰিক মতে দূৰাই দিলা আৰু মই এনেকুৱা আড়ে যাবি মো নাৰ জীৱন তাৰ সুধি হ'লে আৰু মোৰ বাপ ঘৰে তোমাৰ নাম ৰখিব নাই মতে কিয় ৰখিব এনে মই কুৱাড়ে যাবি মো শ্বশুৰ ঘৰৰ লোক মোৰ স্বামী নড়া নড়া হ'লে মোৰ ছোৱা নড়া হ'লে আৰু মোৰ তে বাৰিক যাত্ৰা গলি না সি নেলা না মতে জবৰদস্ত ৰেপ কলা না বাৰিক বিকাশ বাৰিক তাঙ্ক ঘৰ হ'ল মহুলপাৰ আঠ বৰ্ষ এবে কৈছে সেই তো মই তাক টোটাল নেবি নাই মই কুৱাড়ে এনে যাবি মই অলপ তাক বাহা হেবি আৰু মোৰ তাৰ সাংৰে মই যাবি মই কুৱাড়ে যাবি নাই আগৰু হৈছিল আগৰু আমি দেখিলোঁ আমাৰ ইয়ে সেই স্ত্ৰী ভাৱ গ্ৰহণ কৰি নেলে মতে নেকিনা থানাৰু মই কলা সেই মোৰ শ্বশুৰ ঘৰ লোক আছিলে ছাড়পত্ৰ সেনে নেলে শংখা চিহ্ন সব খুলিকি নাই গলে আমাৰ বৰযাত্ৰী গলে মানে আমাৰ সুধি হেবে সুধি হ'লে সেইটি সবু তাৰ নেলে শংখা চিহ্ন আৰু ইয়ে এইটি থানাৰে সি চাইন মাৰিলা মই চাইন মাৰিলি সি কলা মোৰ স্ত্ৰী ভাৱৰে তাক গ্ৰহণ কৰিবি ভালৰে তাক ৰখিবি এটা হৈ গলা তিনি চাৰি পাঁচ ছ মাছ খণ্ডে হ'ব এবে কৈছে মই টোটাল নেবি নাই থানাবালা বুজাই তাক তু তাক ৰখ আৰু মতে বি কৈ তুমি কোন ভাবুছ মই দাবী কৰিবি মই তাৰ সাংৰে ৰহিম এনে কুৱাড়ে যাবি ইজত গলা মোৰ জাতি নেলা সি এনে সেইবাবে সুখ লাগুলা সেইবাবে সেইবাবে গল গল হ'ল এনে তাৰ গল ছাড়ি গলা এনে গল ছাড়ি গলা না সেইবাবে ৰস লা এনে ৰস নাই যেতিবাৰ জাতি জাতি কিছু নথিলা এনে জাতি মই না মতে কৈছে তোতে ছুইবা ইচ্ছা হ'ব নাই তোতে তই ছুইবি নাই সেইবাবে সেইবাবে আঠ ন বৰ্ষ কাল এনে মই তাক তাৰ সাংৰে মই ৰহিম নয়া ভিডিও নেল বুঝে আর বাডায় যে গলতি গলতি সাজা হবো বনাম।